ནམ་ཡིན་ནའང་ཆོས་གྲོགས་ཚང་མ་ལ་བསམ་དོན་ཆོས་ཀྱི་འགྲུབ་ཅེས་དང་མི་ཚེ་དོན་ལྡན་ཡོང་ཅེས་སི་གསོལ་བ་སྨོན་ལམ་དང་མཉམ་པོ་རེ་བ་བཅོས་ཏེ། སྤྱོད་འཇུག་གི་ཕྱག་དཔེ་མཚམས་པོ་ནས་འགྲེལ་བཤད་ཞུ་ཅེས་ཡིན། སྤྱོད་འཇུག་གི་ཕྱག་དཔེ་གཟིགས་པ་ཡིན་ན་ཤོ་ལོ་ཀ་96པ་དང་97པ་གཉིས་ཀ་ཞུ་བ་ཡོད། དེ་ནས་དང་པོ་96པ་པོ་ཞུས་པ་ཡིན་ན་ཕྱག་དཔེ་ཁོ་རང་ང་གཟིགས་ས་མཛད་དང་ཧ་ལ། སྔོན་ཆད་མྱོང་སྟེ་ཞིག་པ་ལས། བདག་ལས་ལྷག་པ་ཅི་ཡོད་ན། བདག་ནི་དེ་ལས་མངོན་ཞེན་ནས། བླ་མའི་བཀའ་དང་འགལ་བར་བྱ། ཟེར། དེ་ནི་ཚིག་མ་རྩ་ཆེ་མིག་དང་སྙིང་རྗེ་མིག་ཟེར་ན་འདྲ། དེ་ནི་ཚིག་མ་རྩ་ཆེན་ཅིག་གསུངས་འདུག་ག་ལ། ཡི་དོན་དག་པོ་ཅི་ཞུས་ཏེ་ནོག་ཞུ་བ་མཉམ་པོ་དེ་ནི་ང་དང་ངི་བྱང་ཆུབ་ཀྱི་སེམས་མ་སྐྱེས་པ་སྐྱེ་ཅེས་སི་ཕིའ་སྡིག་པ་བཤགས། སྡིག་པ་བཤགས་ཅེས་པོ་ལ་དེ་ནི་ང་དང་གཉེན་པོ་སྟོབས་བཞིའི་སྒོ་ནས་སྡིག་པ་བཤགས། གཉེན་པོ་སྟོབས་བཞིའི་ནང་ནས་དེ་ནི་དང་པོ་ལ་རྣམ་པར་སུན་འབྱིན་པའི་སྟོབས། དེ་ནི་རྟེན་གྱི་སྟོབས། དེ་ནི་གཉེན་པོ་ཀུན་ཏུ་སྤྱོད་པའི་སྟོབས། དེ་རིང་ཞུ་ཅེས་པོ་དེ་ནི་ཉེས་པ་ལས་སླར་ལྡོག་པའི་སྟོབས་ཞུས་ཏེ་ནོག། ཉེས་པ་ལས་སླར་ལྡོག་པའི་སྟོབས་ཟེར་ན་ཕྱིན་ཆད་དེ་ནི་ང་དང་སྲོག་ལ་བབ་ན་ཀྱང་དེ་ནི་སྡིག་པ་ཟེར་མཁན་པོ་དུས་ནམ་ཡང་མི་ཅོ་ཟེར་བའི་བསམ་པ་ལ་དེ་ནི་ཉེས་པ་ལས་སླར་ལྡོག་པའི་སྟོབས་ཞུས་ཏེ་ནོག་པ། ད་ཉེས་པ་ལས་སླར་ལྡོག་པའི་སྟོབས་པོ་ཁྱེར་རེ་དེ་ནི་ད་ང་དང་གཉེན་པོ་ཀུན་ཏུ་སྤྱོད་པའི་སྟོབས་པའི་ནང་ལོགས་ཀ་ཅི་སོང་ཀྱག་ཞུ་མཉམ་པོ། དེ་ནི་ང་དང་འཁོར་བ་ན་དེ་ནི་འཁོར་རྒྱ་ལ་དེ་ནི་ཅི་ནོག་ཞུ་མཉམ་པོ། དེ་ནི་སྡིག་པ་མ་མང་པོ་ཅོས་ཀྱག། དེ་ནི་སྡིག་པ་མང་པོ་ཅོས་པ་ཟེར་ནི་དེ་ནི་ཤི་ན་ནི་པ་འཇིགས་དགོས་ཤེས་ཤིག་ནོག། དེ་ནི་མི་འཇིགས་པ་སུ་ཡིས་སྟེར་ཐུབ་པ་མ་ནོག་ཟེར་རེ། སོང་པ་ཟེར་ནི་དེ་ནི་ང་དང་ད་འཁོར་བའི་ནང་སྡིག་པ་མ་བཤགས་པ་དེ་ནི་ཤི་སོང་པ་ཡིན་ན་ནི་དེ་ནི་ཏན་ཏན་དེ་ནི་གདོན་མི་ཟ་བ་འབྲས་བུ་མྱོང་ང་ནོག་ཟེར་རེ་དང་ཐོག་ཞུས། ད་དེ་ནི་ཉེས་པ་ལས་སླར་ལྡོག་པའི་སྟོབས་པོ་ཕལ་ཆེར་ཁོ་རང་དེ་ནི་གཟིགས་པ་ཡིན་ན་ཧ་ལ། སྔོན་ཆད་མྱོང་སྟེ་ཞིག་པ་ལས་ཟེར་ན་སྔོན་ཆད་ཟེར་ན་དེ་ནི་སྔོན་མ་ནས་དག་ས་ཚུག་པ་ཞུ་དོ། སྔོན་ཟེར་ན་སྔོན་མ། ཆད་ཟེར་ན་དག་ས་ཚུག་པ་ཟེར་ནོག། སྔོན་ཆད་དེ་ང་དང་ཅི་ཅོས་ཀྱག་ཞུ་མཉམ་པོ་དེ་ནི་འཁོར་བ་ན་འཁོར་རྒྱ་ལ་སྐྱེ་བ་ཐོག་མ་མ་མཆིས་པ་ན་དེ་ནི་ང་དང་མྱོང་སྟེ་ཟེར་མཉམ་པོ་འདོད་པའི་ལོངས་སྤྱོད་མྱོང་ཀྱག་ཞུས་ཏེ་ནོག། འདོད་པའི་ལོངས་སྤྱོད་ཞུ་མཉམ་པོ་དེ་ནི་ང་དང་བསམ་པ་བཏང་པ་ན་ང་དང་སྟོང་འཁོར་ལོས་སྒྱུར་བའི་རྒྱལ་པོ་སྐྱེས་ཏེ་དེ་ནི་ཅིག་འཛམ་བུ་གླིང་དང་གླིང་བཞིའི་དབང་བསྒྱུར་ཐུབ་མཁན་ནི་དེ་ཟུག་གི་རྒྱལ་པོ་གྱུར་ཀྱག། དེ་ནི་ང་དང་དབང་དེ་ནི་ད་ང་དང་འདོད་པའི་དེ་ནི་དབང་ཆ་ལ་ང་དང་ལོངས་སྤྱོད་དེ་མྱོང་ཀྱག། དེ་ན་ཙོགས་ཀ་དེ་ནི་སྟོང་འཁོར་ལོས་སྒྱུར་བའི་རྒྱལ་པོ་ཙོགས་ཀ་དེ་ཟུག་སྐྱེ་རྒྱ་ལ་དེ་ནི་འཛམ་གླིང་ལ་དེ་ནི་ཆེ་ཤོས་ཀྱི་དེ་ནི་ང་དང་ཅི་ནོག་ཟེར་ན། དེ་ནི་རྒྱལ་པོ་ཅིག་ཏུ་གྱུར་ལ་དེ་ནི་བཙུན་མོ་མ་ནི་བོ་སྟོང་ཕྲག་དང་འབུམ་ཕྲག་དེ་ཟུག་ག་དེ་ནི་རོལ་ཀྱག། དེ་ཟུག་ག་དེ་ནི་མྱོང་ཀྱག། འཇིག་རྟེན་ན་ད་ང་དང་རྩ་ཆེ་རེ་བདེ་སྐྱིད་པོ་དེ་ནི་ང་དང་ད་ན་མ་བག་སྟོན་ཅོ་ཅེས་དེ་ཚང་མ་དེ་ནི་བདེ་སྐྱིད་ཅེས་ཅེས་ནོག་པ་དེ་ཟུག་ག་དེ་ནི་ཅོས་ཀྱག། མདོར་ན་དེ་ནི་ང་དང་ཅི་ནོག་དབང་ཆེན་མོ་དེ་ནི་ང་དང་ཅི་ནོག་ཞུ་མཉམ་པོ། དེ་ནི་རྒྱལ་པོ་ཆེན་པོ་རྣམ་ཐོས་སྲས་ཀྱི་བུ་ཡིན་ཆེ་དེ་དེ་ཟུག་ག་དེ་ནི་སྐྱེ་བ་ལེན་མྱོང་ཀྱག་ཞུས་ཏེ་ནོག་པ་ལ། དེ་ཟུག་སོང་པ་ཟེར་ནི་དེ་ནི་སྔོན་མ་དེ་ནི་ང་དང་ཙམ་ཞིག་གི་དེ་ནི་འདོད་པའི་ལོངས་སྤྱོད་ཙམ་ཞིག་གི་ཆེན་མོ་ཡོད་ན་མྱོང་མྱོང་ཀྱག། དབང་ཆ་ཙམ་ཞིག་ཆེན་མོ་ཡོད་ན་ཅོ་མྱོང་ཀྱག། དག་ས་ང་དང་དེ་པར་དྷན་མན་ཏྲི་ཟེར་མཁན་ཙོགས་དེ་ཟུག་ག་ད་ཅིག་སྲིད་བློན་དང་སྲིད་འཛིན་ཟེར་དེ་ཟུག་མང་པོ་ཡོད་ཀྱག་པ། དེ་སང་དེ་ནི་རྒྱལ་ཐབས་སྟོང་ལྷབ་པའི་དྲག་ག་དེ་ནི་དབང་ཆ་ཆེན་མོ་ཡོད་མཁན། དག་ས་དེ་ནི་ཕྱུག་པོ་ཙམ་ཞིག་ཡོད་ན་དེ་སང་དེ་ནི་ཕྱུག་པོ་དྲག་ག་དེ་ཟུག་ག་དེ་ནི་ང་དང་དེ་ཚང་མ་ཅོས་ཚར་ཀྱག་ཟེར་ནོག། ད་དེ་ཚང་མ་ང་དང་ཅོས་ཚར་ཀྱག་ཞུས་ཏེ་ནོག་ཧ་ལ། སྔོན་ཆད་མྱོང་སྟེ། ད་ཞིག་པ་ལས་ཟེར་མཉམ་པོ་དེ་ནི་ཅི་ནོག་ཟེར་ན་དེ་ཚང་མ་ལ་དེ་ནི་བསམ་བློ་བཏང་པ་ཡིན་ན་དེ་ཚང་མ་ཅང་གང་ཡིད་བརྟན་མེད་ཅེས་ཤིག་ནོག་ཟེར་རེ་ནོག་ཧ་ལ། སྔོན་ཆད་མྱོང་ཟེར་མཁན་པོ་སྔར་མེད་དེ་ནི་ང་དང་འཁོར་བ་ན་འཁོར་རྒྱ་ལ་འདོད་པའི་ལོངས་སྤྱོད་ག་ཟུག་ཅིག་དྲག་པོ་ཡིན་ན་དེ་ཚང་མ་མྱོང་ཚར་ཀྱག། དེ་ཚང་མ་ལ་དེ་ནི་དག་ས་ཡིན་ལོངས་སེ་དེ་ཚང་མ་ཅང་ཡིད་བརྟན་མེད་པ་ང་དང་ད་བསམ་བློ་བཏང་ན་དེ་ནི་ཧ་གོ་ཅེས་ནོག་ཟེར་རེ། དོ་ལ་ཞེན་ཆགས་ཀྱི་བསམ་པ་པོ་ཁྱེར་རེ་ང་དང་ཞིག་སོང་ཟེར་ནོག་ཟེར་ནོག། ད་བསམ་པས་བཏང་པ་ཡིན་ན་བདག་ལ་ལྷག་པ་ཅི་ཡོད་ན་ཟེར། དེ་སང་དེ་ནི་ང་དང་འདོད་པས་ན་དེ་ནི་ང་དང་དེ་སང་ལྷག་ག་དེ་ནི་འདོད་པ་ལོངས་སྤྱོད་ཅེས་ཅིག་ཅང་ཡོད་མེད་ཀྱག། ཡ་དེ་ནི་ང་དབང་ཆ་ཆེ་ཤོས་ཀྱི་སྟོང་འཁོར་ལོས་སྒྱུར་བའི་རྒྱལ་པོ་བ་སྐྱེ་བ་ལེན་ཀྱག། ཕྱུག་བདག་གི་དེ་ནི་ང་དང་བདག་པོ་བ་སྐྱེ་བ་ལེན་ཀྱག། དེ་ནི་ཅིག་བཙུན་མོ་ཁྱོངས་པ་ཡིན་ན་བཙུན་མོ་མང་པོ་ཁྱོངས་ཀྱག། ད་འཇིག་རྟེན་ན་དེ་ནི་ཙམ་ཞིག་གི་དེ་ནི་ལོངས་སྤྱོད་མང་པོ་ཡོད་པ་ཡིན་ན་དེ་ཚང་མ་དེ་ནི་ང་དང་ཧ་ལ་ཅོ་ཚར་ཀྱག་ཟེར། ད་སྤེ་ར་ཏོ་ཞུས་ཏེ་ནོག་པ། བདག་ལ་ལྷག་པ་ཅི་ཡོད་ན། ད་དེ་སང་དྲག་ཅིག་ཀ་རུ་ཡོད་ཀྱག་ཅང་མེད་ཀྱག་ཟེར་ནོག། བདག་ལ་ལྷག་པ་ཅི་ཡོད་ན་ཟེར། དེ་སང་ལྷག་ཅིག་ཅང་མེད་ཀྱག། བདག་ནི་དེ་ལས་མངོན་ཞེན་ནས། ད་ང་དང་དེ་ཚང་མ་ལ་ཆགས་ཏེ་སྔོན་ཆད་ན་ཆགས་དགོས་ཤེས་ཤིག་ཅང་མ་ནོག་པ། དེ་ཙམ་ཞིག་གི་དེ་ནི་དབང་ཆ་ཆེན་མོ་ཡོད་པ་ཡིན་ན་ཡང་དེ་ནི་ཁོ་མི་རྒན་ཆ་ཆ་ཆེ་ནོག། ཙམ་ཞིག་ཕྱུག་པོ་ཡིན་ན་ཡང་མི་རྒན་ཆ་ཆེ་ནོག། ཙམ་ཞིག་གི་གཉེན་འདྲེན་རུང་ཡོད་ན་འགྲན་ཆ་ཅན་ཆེ་ནོག། ཙམ་ཞིག་གི་དེ་ནི་ནོར་ཡོད་ན་ཟད་ཟེར་མཁན་ཙོགས། ཙམ་ཞིག་ཐོག་ཡོད་ན་བུད་ཟེར་མཁན། ཙམ་ཞིག་གཉེན་པོ་གཉེན་འདྲ་མ་ཡོད་ན་འགྲལ་ཟེར་མཁན་ཙོགས་ལ་ལ། ཚང་མ་དེ་ནི་མི་རྒན་ཆ་ཆ་ནོག་ཟེར་རེ། ད་རུང་ཏོ་ལ་ང་མ་ཤེས་ས་ཅི་ནོག་ཞུ་ན་དེ་ལ་ཞེན་ཙོགས་ཟེར་ཏེ་མངོན་ཞེན་ནས། ད་ང་དང་བླ་མའི་བཀའ་དང་འགལ་བ་བྱ་ཟེར་ནོག་པ། དེ་ནི་བླ་མ་ཀུན་ནི་ཅི་སོང་ན་འཁོར་བ་ལ་ཞེན་ཆགས་བཅོ་རྒྱུ་མེད་ཀྱག་ཟེར་ར་ལ། ཕ་ཡུལ་སྤངས་པ་རྒྱལ་སྲས་ལག་ལེན་ཡིན་ཟེར་མཉམ་པོ། ཕ་ཡུལ་སྤངས་ཟེར་མཉམ་པོ། དེ་ནི་ང་དང་གཉེན་དྲུང་པོ་དང་ཕ་མ་སྤུན་ཟླ་དང་དེ་ནི་ཅི་ཡུལ་མི་ཁྱིམ་མཚེས་དང་ཡུལ་ཚང་མ་སྤོང་ཞུས་ཏེ་མ་ནོག་པ། ཏོ་ལ་ཞེན་ཆགས་སྤོང་དགོས་ཟེར་ནོག་ཟེར་ཏེ། དེ་ནི་ང་དང་ཅི་ནོག་ཟེར་ཏོ་ལ་ཞེན་ཆགས་བཅོས་ཏེ་ནོག། ཏོ་ལ་ཞེན་ཆགས་མ་བཅོ་ཟེར་རེ། དེ་ནི་བླ་མ་སྐྱེས་བུ་དམ་པ་དང་དེ་ནི་ང་དང་ སངས་རྒྱས་དང་བྱང་ཆུབ་སེམས་དཔའ་གུན་ནི་ལྟོ་གསུང་ཅེས་པོ་ལྟོ་ནོག་པ། འོ་ལྟོ་བླ་མའི་བཀའ་དང་འགལ་བ་བྱ་ཟེར་ཏེ་བླ་མའི་བཀའ་དང་འགལ་བ་བཅོས་སོ། ལྟོ་གསུངས་པ་དང་ང་མ་ནི་མ་འགྲིག་སོ་ཟེར། དང་པོ་ཁོ་རང་ལ་དེ་ནི་ང་དང་ཉེས་པ་ལ་སླར་ལྡོག་པའི་དེ་ནི་སྟོབས་པོ་ལྟོ་ཞུས་ཏེ་ནོག་ཡ་ལེ། ད་རྟིང་མ་ནི་ངས་དུས་ནམ་ཡང་དེ་ནི་ཁོའི་ད་རྒྱུ་ནོར་ལོངས་སྤྱོད་ལ་དོན་ལ་ང་ལ་དེ་ནི་ཞེན་ཆགས་མི་བཅོ་ཟེར་མཁན་པོ་ལ་96པ། དེ་ནི་ང་དང་ཤོ་ལོ་ཀ་97པ་ཞུས་པ་ཡིན་ན། གསོན་ཚེ་འདི་དང་འདི་བཞིན་དུ། གཉེན་དང་བཤེས་པ་རྣམས་སྤངས་ནས། གཅིག་པུ་ག་ཤེད་འགྲོ་དགོས་ན། མཛའ་དང་མི་མཛའ་ཀུན་ཅི་རུང་ཞུས་ཏེ་ནོག་ཧ་ལ། འི་དོན་དག་པོ་ཅི་ཞུས་ཏེ་ནོག་ཞུ་ཉམ་པོ་ཡུལ་དུས་རྒྱུན་དུ་བླ་མ་གུན་ནི་གསུང་ངིན་འདུག་མཁན་ཅིག་ནོག། འི་དོན་དག་པོ་ཅི་ནོག་ཞུ་ཉམ་པོ་དེ་ནི་བསམ་བློ་བཏང་པ་ཡིན་ན་མིག་ཆུ་ཁོ་རང་ཐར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 ་ཤོར་ཤེས་ཅན་ཅིག་གསུང་ང་མཛད་དེ་ནོག། ག་ཟུག་ནོག་ཞུ་ཉམ་པོ་བདེན་པའི་རང་དེ་ནི་ང་དང་དག་ས་ང་དང་ལྟ་ག་མོལ་མཁན་ཙོགས་ལ་ཞུ་མཁན་ཙོགས་ལ་ཅི་ནོག་ཞུ་ཉམ་པོ། དེ་ནི་ང་དང་འདོད་པའི་ནང་ལོགས་ཀ་དེ་ནི་ཅི་ཚང་མ་དེ་ནི་ཅོ་མྱོང་ཀྱག། ཡུལ་ཅོ་མ་མྱོང་མཁན་ཟེར་ཤེས་མེད་ཀྱག། ཚང་མ་ཅོ་མྱོང་ཀྱག་ཞུས་ཏེ་ནོག། སྟོང་འཁོར་ལོ་བསྒྱུར་བའི་རྒྱལ་པོ་ཅོས། དེ་ནི་ང་དང་དེ་ནི་དབང་ཆ་ཡོད་མཁན་ནི་སྟོང་འཁོར་ལོ་བསྒྱུར་བའི་རྒྱལ་པོ་གླིང་བཞི་གླིང་ཕྲན་ལ་དབང་བསྒྱུར་མཁན་ཅོས་ཀྱག། ཨ་ནི་ཕྱུག་པོ་རྣམ་ཐོས་སྲས་ཀྱི་བུའི་སང་དེ་ནི་ང་དང་ཕྱུག་ག་ཅོས་ཚར་ཀྱག། དེ་ནི་ཅི་ཞིག་གི་དེ་ནི་འདོད་པའི་ལོངས་སྤྱོད་ཚང་མ་ལ་དེ་ནི་ང་དང་ལོངས་སྤྱོད་དེ་དེ་ནི་ཆགས་ཞེན་ཡོད་པ་ཡིན་ན་ཡིན་ཧ་ལ་ཆགས་ཞེན་ཅོས་ཀྱག། དེ་ནི་ཅོས་པ་ཡིན་ན་དེ་ནི་ཤི་ན་སྐྱོན་ཅང་རག་མེད་ན་ཅི་ཞུས་པ་ཡིན་ན་ཟེར་ནོག་ད། སྐྱོན་ཅང་མེད་ཀྱག། དེ་ནི་ང་དང་གཉེན་དྲུང་པོ་ཚ་དེ་ཚོ་ཕ་མ་སྤུན་ལ་དང་དེ་ན་ཚོ་དེ་ཚང་མ་ཡོད་ཀྱག་ཞུས་པ་ཡིན་ན་ནི་ཟེར་ནོག། ད་ལྟོ་ནོར་རེ་ནོག་ཟེར་མཁན་པོ་ཞུས་ཏེ་ནོག་ཧ་ལ། ག་ཟུག་ནོག་ཟེར་ན་གསོན་ཚེ་ཟེར་ཉམ་པོ་ང་དང་གསོན་པོ་འདུག་མཁན་ནི་དེ་ནི་ཚེ་བོ་ཁྱེར་རེ། ཡང་ན་གསོན་པོའི་དེ་ནི་ཚེ་བོ་ཁྱེར་རེ་ཅི་ནོག་ཟེར་ན་འདི་དང་ཟེར་ཉམ་པོ་དེ་ནི་ཆུའི་ཆུ་བུར་ཙོགས་ཤིག་ནོག་ཟེར། ལུས་སྲོག་གཡོ་བ་ཆུའི་ཆུ་བུར་བཞིན་ཞུས་ཏེ་ནོག་པ། དེ་བཞིན་དུ་ཟེར་ཏེ་དེ་ན་ཙོགས་ལ་ཞུས་ཏེ་ནོག། གཉེན་དང་བཤེས་པ་རྣམས་སྤངས་ནས། གཉེན་ཟེར་དོ་དགའ་བ་གཉེན་རིང་མོ་གཉེན་ན་གཉེན་ཟེར་མཁན་པོ། དེ་ནི་རིགས་དང་རུས་གཅིག་པ་ལ་དེ་ནི་གཉེན་ཞུས་ཏེ་ནོག། བཤེས་པ་རྣམས་སྤངས་ནས་ཟེར་ན་བཤེས་པ་ཟེར་མཁན་པོ་མཛའ་བོ་ཀུན་ལ་ཞུས་ཏེ་ནོག། དོ་སྟི་ཀུན་ལ་ཞུས་ཏེ་ནོག་ཧ་ལ། དགེ་བཤེས་ཟེར་ཉམ་ནོག། དགེ་བཤེས་ཟེར་ན་དགེ་བའི་མཛའ་བོ་ལ་ཞུས་ཏེ་ནོག། དེ་ཀུན་ནས་དེ་ནི་ང་དང་ཅང་གང་མ་རྒྱབ་ནས་དེ་ནི་མཆོད་འབུལ་བཏང་ན་འདྲ། ཧ་ལ་དེ་ནི་མདུན་ལས་དེ་ནི་གཉེན་ཀུན་ངུས། མཛའ་བོ་ཀུན་ནས་མཆོད་འབུལ་བཅོས་པ་ཡིན་ན་ཡང་། དེ་ནི་ང་དང་ནི་དེ་ནི་ཤི་སེ་སོ་སོ་གཅིག་པོ་ཆ་དགོས་ས་ནོག་ཟེར་ཧ་ལ། སོ་སོ་ཀ་རུ་སོ་སོ་ཆ་ས་གཅིག་པོ་ལ་དེ་ནི་ཆ་དགོས་ས་ནོག་ཟེར་རེ། ལྟོ་ཡང་དེ་ནི་ཆ་ས་བོ་ཡ་ཏོ་མེད་པ་གཉེན་ན་མེད་མཛའ་བོ་མེད་ཕ་མ་སྤུན་ལ་མེད་སོ་སོ་གཅིག་པོ་ཆ་དགོས་ས་ནོག་ཆ་ས། དེ་ན་ཙོགས་ཆ་ས་ཡི་ཕྱོགས་པོ་ཀ་རུ་ཡི་ཟེར་ན་ཀ་རུ་པ་ཏ་མེད་ཀྱག། གང་བ་ལེབ་ཨིན་དེ་ནི་སྟོང་བ་པ་ཏ་མེད་ཀྱག་ཟེར་ནོག། དེ་ནི་ཕྱོགས་སོང་ལེ། དེ་ན་ཙོགས་ཅི་ཞུས་ཏེ་ནོག་ཞུ་ཉམ་པོ། དེ་ནི་གཅིག་པུ་ཆ་དགོས་ས་ནོག། དེ་ན་ཙོགས་ག་ཤེད་འགྲོ་དགོས་ན་ཟེར། ག་ཤེད་ཟེར་ཉམ་པོ་ཅི་ནོག་ཞུ་ཉམ་པོ་ཤེད་ཟེར་ན་ཨ་ནི་རང་དབང་མེད་པ་ཟེར་ཤེད་ད་ཉམ་པོ་ཞུས་ཏེ་ནོག་ཧ་ལ། རང་དབང་མེད་པ་དེ་ནི་གཅིག་པོ་དེ་ནི་ང་དང་ནས་དེ་ནི་ངེས་མེད། ཡུལ་ངེས་མེད། དེ་ནི་ཆ་ས་ཟེར་ཏེ་ཡུལ་བོ་ངེས་པ་མེད་པ་དེ་ནི་སོ་སོ་མི་འདོད་བཞིན་དུ་ཆ་དགོས་ས་ནོག། སོང་པ་ཟེར་ནི་མཛའ་བོའི་ཕན་ཆ་མེད་ཀྱག་ཟེར། དེ་ནི་མཛའ་དང་ཟེར་ནི་མཛའ་བོའི་ཕན་ཆ་མེད་ཀྱག། མི་མཛའ་ཟེར་ན་དེ་ནི་ང་དང་དུཤ་མན་ཀུན་ནི་དེ་ནི་དེ་ག་ལ་ཅང་ཕན་ན་མ་ནོག་ས་ལ། གནོད་སྐྱེལ་ལ་ཅང་ཕན་ཆ་མེད་ཀྱག། ངོ་ནི་དེ་སྐོར་ཆ་ས་ལ་ཆ་མ་བཅུག་པ་ཡིན་ན་དོན་ཆ་ཤོད་དེ་ནོག་པ། སྡུག་པོ་ལ་ཆ་ན་དུཤ་མན་ནི་དེ་ག་ཆ་མ་བཅུག་པ་ཡིན་ན་ལྟོ་ཕན་ཆ་ཅན་ཅན་ལྟོ་ཕན་ན་མ་ནོག། མཛའ་དང་མི་མཛའ་ཀུན་ཅི་རུང་ཟེར། དེ་ཚང་མ་ཡོད་མེད་ཀྱི་ཅང་མེད་ཀྱག། ཡོད་དགོས་ན་ནི་རང་ཡིན་དེ་ནི་ཅི་ནོག་ཟེར་ན་དགེ་བ་བཅོས་སའི་ས་བོན་པོ་ཡོད་པ་ན་འགྲིག་སྟེ་ནོག། ལྟོ་ལ་ནི་དེ་ནི་ཁོང་ཁྲོ་མང་པོ་བཟོ་ཆ་ནོག། དེ་ཚང་མ་ལ་དེ་ནི་འདོད་ཆགས་ཁོང་ཁྲོ་ལ་སོགས་པ་ཡིན་གཅིག་མིན་གཅིག་དེ་ནི་ང་དང་བཤགས་པ་བཅོས་ཏེ་ད་དག་ས་ཅོ་ཀ་ཚར་མཁན་པོ་དེ་ཚར་ཀྱག། དེ་ནི་རྟིང་མ་དང་ང་ལ་སྲོག་ག་བབ་ལ་ཡང་དེ་ནི་མི་ཅོ་བསམ་མཁན་པོ་ཉེས་པ་ལ་སླར་ལྡོག་པའི་སྟོབས་ཞུས་ཏེ་ནོག་ཡ་ལེ།